ନମସ୍କାର। ଆଜି ଆମେ ବରଗଡ଼ ଜିଲ୍ଲା ଘାସିଲେଟ୍ ବ୍ଲକର ସର୍ଦ୍ଧାପାଲି ସେକ୍ଟର ଅଫିସ ସାମ୍ନାରେ ଧାରଣା ଦେଉଛୁ। ଦୀର୍ଘ 21 ତାରିଖରୁ ଦୀର୍ଘ 16 ଦିନ ହେଲା ନବୀନ ସରକାର ଆମର କୌଣସି କଥା କର୍ଣ୍ଣପାତ କଲେନି, କିଛି ଆମର ଭଉଣୀମାନଙ୍କର ଦୁଃଖ ବି ଶୁଣଲେନି। ରାତି ବି ଦିନେ ଆମର ଅଙ୍ଗନବାଡ଼ି କର୍ମୀ ଭଉଣୀମାନେ ଏନ୍ତା ରାସ୍ତାରେ ଶୋଉଛନ୍। ଆଉ ପ୍ରତ୍ୟେକ ବ୍ଲକରେ ଏନ୍ତା ଅଫିସ ସାମ୍ନେ ଧାରଣା ଦିଆ ହଉଛେ, ତଥାପି ବି ନବୀନ ସରକାର କିଛି ନି ଶୁଣବାର୍। ବେଲେ ଯେତେ ଦିନ ତକ୍ ନବୀନ ସରକାର ଆମର କଥା ନି ଶୁଣିଛନ୍ କି ଆମର କୌଣସି ଦାବି ପୂରଣ ନି କରିଛନ୍, ସେତେ ଦିନ ତକ୍ ଆମେ ଏନ୍ତା ଅଫିସ ସାମ୍ନାରେ ଲୋୟର PMGରେ ବସିକରି ନବୀନ ପଟ୍ଟନାୟକର ବିଦ୍ରୋହରେ ଆନ୍ଦୋଳନ ଚଲାମୁ ଇନୁ ଯା। ଯଦି ନି ଶୁଣଲେ ବିଚ୍ ରାସ୍ତା ଉପରେ ଆନ୍ଦୋଳନ କରମୁ, ମାଡ଼ ବି ହେମୁ। ଆମେ ସମସ୍ତେ ଆଜି ଶପଥ କରିକରି ବି କହୁଛୁ। ଭାରତ ଜୟ! ଭାରତ ମାତା କି ଜୟ! ବନ୍ଦେ ମାତରମ୍! ବନ୍ଦେ ମାତରମ୍! ସରକାରୀ ମାନ୍ୟତା ଆମର ଦାବି। ଆମର ଦାବି, ଆମର ଦାବି। ସରକାରୀ ମାନ୍ୟତା ଆମର ଦାବି। ଆମର ଦାବି, ଆମର ଦାବି। ଆମର ଦାବି, ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ମାନି ନିଅ, ମାନି ନିଅ। ଯଦି ନ ମାନିବ ଲଢ଼େଇ ହେବ। ଲଢ଼େଇ ହେବ, ଲଢ଼େଇ ହେବ। ଯଦି ନ ମାନିବ ଲଢ଼େଇ ହେବ। ଲଢ଼େଇ ହେବ, ଲଢ଼େଇ ହେବ। ରାଜରାସ୍ତାରେ ଲଢ଼େଇ ହେବ। ଲଢ଼େଇ ହେବ, ଲଢ଼େଇ ହେବ। ବିଗ୍ ବଜାରରେ ଲଢ଼େଇ ହେବ। ଲଢ଼େଇ ହେବ, ଲଢ଼େଇ ହେବ। ଅଫିସ ସାମ୍ନାରେ ଲଢ଼େଇ ହେବ। ଲଢ଼େଇ ହେବ, ଲଢ଼େଇ ହେବ। ସମାନ କାମକୁ ସମାନ ଦାମ ଆମର ଦାବି। ଆମର ଦାବି, ଆମର ଦାବି। ସମାନ କାମକୁ ସମାନ ଦାମ ଆମର ଦାବି। ଆମର ଦାବି, ଆମର ଦାବି। ଆମର ଦାବି, ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ମାନି ନିଅ, ମାନି ନିଅ। ଆମର ଦାବି, ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ମାନି ନିଅ, ମାନି ନିଅ। ଆଧାର କାର୍ଡ କରିଛି କିଏ? ଅଙ୍ଗନବାଡ଼ି ଆଉ କିଏ? ଆଧାର କାର୍ଡ କରିଛି କିଏ? ଅଙ୍ଗନବାଡ଼ି ଆଉ କିଏ? ରାସନ କାର୍ଡ କରିଛି କିଏ? ଅଙ୍ଗନବାଡ଼ି ଆଉ କିଏ? ରାସନ କାର୍ଡ କରିଛି କିଏ? ଅଙ୍ଗନବାଡ଼ି ଆଉ କିଏ? ପ୍ରବାସୀ ଚିହ୍ନଟ କରିଛି କିଏ? ଅଙ୍ଗନବାଡ଼ି ଆଉ କିଏ? ପ୍ରବାସୀ ଚିହ୍ନଟ କରିଛି କିଏ? ଅଙ୍ଗନବାଡ଼ି ଆଉ କିଏ? ହେଲ୍ଥ କାର୍ଡ କରିଛି କିଏ? ଅଙ୍ଗନବାଡ଼ି ଆଉ କିଏ? ହେଲ୍ଥ କାର୍ଡ କରିଛି କିଏ? ଅଙ୍ଗନବାଡ଼ି ଆଉ କିଏ? ଏସଏଚଜି ଗଠନ କରିଛି କିଏ? ଅଙ୍ଗନବାଡ଼ି ଆଉ କିଏ? ଏସଏଚଜି ଗଠନ କରିଛି କିଏ? ଅଙ୍ଗନବାଡ଼ି ଆଉ କିଏ? ବାହା ବାହା ନେଉଛି କିଏ? ନବୀନ ସରକାର ଆଉ କିଏ? ବାହା ବାହା ନେଉଛି କିଏ? ନବୀନ ସରକାର ଆଉ କିଏ? ବାହା ବାହା ନେଉଛି କିଏ? ନବୀନ ସରକାର ଆଉ କିଏ? ବୋଲୋ ଭାରତ ମାତା କି ଜୟ! ବୋଲୋ ଭାରତ ମାତା କି ଜୟ! ନବୀନ ସରକାର ଟିକେ କେନ୍‌ତି କୁହ ନା, ଯେଉଁ କର୍ମୀ ଗଢ଼ି ତୋଳିଛି ଶହ ଶହ ମା, ସେ କର୍ମୀ ପାଇଲାନି ମାର ସମ୍ମାନ। ନବୀନ ସରକାର ତୁମେ ଦେଉଛ ମାକୁ ସମ୍ମାନ, ଗାଁକୁ ସମ୍ମାନ। ଅଙ୍ଗନବାଡ଼ି କର୍ମୀକୁ କଲୁ ରାସ୍ତାରେ ଦଣ୍ଡାୟମାନ। ତୁମେ ଚାହୁଁନ ସରକାର କର୍ମୀଙ୍କ ସମାଧାନ, ସରକାରୀ ମାନ୍ୟତା ଭାବେ କରି ଗଣନା, ବେତନଭୋଗୀ ଭାବେ ଦେବୁ ପାଉଣା। ନବୀନ ସରକାର ତୁମେ ଯଦି କରୁନ ସମାଧାନ, ତେବେ ହୁଅ ସାବଧାନ। କର୍ମୀ ହେବୁ ଶକ୍ତିଆନ, ଦେବୁ ଯୁଦ୍ଧର ଆହ୍ୱାନ। ନବୀନ ସରକାର ତୁମେ ନୁହେଁ ସ୍ୱାଭିମାନ, ଅଙ୍ଗନବାଡ଼ି ଭଉଣୀକୁ ଦେଉଛୁ ଅପମାନ। ଭାରତ ମାତା କି ଜୟ! ଭାରତ।